ສະບາຍດີ ສະບາຍດີ. ມື້ນີ້ເຮັດບໍ່ໄດ້ຈືນໝູເດ້ນີ້ ເຫັນບໍ່? ເປັນຫຍັງ ໝູກອບ ໝູທອດວ່າຊັ້ນໄປ ໝູຈືນ ໝູຈືນ. ມື້ນີ້ຂໍກິນນ້ຳມັນເດ້ ແຕ່ວ່າເຮົາທອດແລ້ວນ້ຳມັນມັນອອກໄປແລ້ວ ແຕ່ກໍບໍ່ເຫຼືອຫຼາຍວ່າຊັ້ນໄປ ແຕ່ວ່າກອບໆ ພີ່ນ້ອງ ກິນກັບຫຍັງກໍໄດ້ ກິນກັບອັນເຂົ້າເຈົ້າຮ້ອນໆ ແລ້ວກໍອັນຊອຍອັນນັ້ນ ບັກເຜັດໃສ່ ກະທຽມໃສ່ ແລ້ວກໍບີບບັກນາວໃສ່ ນ້ຳປາໃສ່ ໂອ້ຍ ແຊບປານຫຍັງ ແຊບອີ່ຫຼີ. ຊິຊອຍເບິ່ງ ດັງກອບໆ. ໂອ້ ມືດຽວຊອຍໄວ້ ໂທ້ ໂທ້ ບໍ່ຮັກແຊບນີ້ ເບິ່ງເດີ ກິນໃຫ້ເບິ່ງເດີ. ໜ້າຊິເປັນໝູລະ ໂອ້ ແຊບ. ເວລາຈືນແລ້ວນະ ຕົ້ມກ່ອນແລ້ວຈັ່ງຈືນ ແຕ່ວ່າເວລາຈືນຕ້ອງເອົາຝາປິດໄວ້ເດີ ບໍ່ຊັ້ນນ້ຳມັນຟົ້ງ ນ້ຳມັນຟົ້ງໃສ່ເດ້ ນີ້ ຟົ້ງໃສ່ນີ້ ແລ້ວເອົາຢາສີຟັນໃສ່ ລືມປິດ ລືມປິດຝາ ຕ້ອງເອົາຢາຖູຟັນຖູແຂ້ວນຳມາໃສ່ ວ່າຊັ້ນຊະ ໂອ້ ເດີ. ແຕ່ວ່າກໍຈັ່ງໃດລະ ຂ້ອຍຊິກິນເຈົ້າ ເພາະວ່າເຈົ້າເຮັດໃຫ້ຂ້ອຍເຈັບ ວ່າຊັ້ນຊະ. ແຊບໆນະພີ່ນ້ອງ ເອົານ້ຳປາມາຊິ ຈືນແລ້ວ ແລ້ວເອົານ້ຳປາມາຊິໃສ່ ຕອນມັນຮ້ອນໆນະ ເອົາມາຊິໃສ່ ໂອ້ຍ ແຊບ ນ້ຳປານີ້ເດ້. ນ້ຳປານີ້ຊິໃສ່ໂລດ ເວລາມັນເອົາອອກມາຈາກເຕົານະ ເອົາອອກມາຈາກເຕົາແລ້ວ ຊິໃສ່ໂລດ ຊິແລ້ວມັນຊິເຂົ້າໄປທາງໃນ ທາງໃນ ໃນໝູນີ້ນະ ແລ້ວກໍເອົາເຂົ້າຈ້າວມາ ແລ້ວກໍຕັດເປັນຕອນໆໆ ແລ້ວກໍນ້ຳປາ ນ້ຳປາ ບັກນາວ ກະທຽມບີບໃສ່ ແລ້ວກໍກິນກັບອັນນັ້ນ ອັນນັ້ນ ກັບເຂົ້າເຈົ້າ ໂອ້ ສຸດແຊບ ສຸດຍອດເລີຍນີ້ very good ສະລາລາ. ໂອ້ ອາກາດດີເປັນຕູນວ່າ ອາກາດດີແມ່ນ ອາກາດດີຫຼາຍ ວ່າຊັ້ນຊະ. ໝູຈືນເດີພີ່ນ້ອງເດີ ລະວັງ ແຕ່ວ່າບອກຕ້ອງ ເວລາຈືນຕ້ອງປິດໝໍ້ໄວ້ເດີ ບໍ່ຊັ້ນມັນຟົ້ງໃສ່ຄືຂ້ອຍນີ້ ລືມ. ວ່າຈັ່ງໃດມາມີ ກິນ ກິນໝູບໍ່? ໝູປີ້ງ ໝູຈືນບໍ່ອັນນີ້? ເປັນຈັ່ງໃດ ອະລ່ອຍໄໝ? ຊິກິນອັນນັ້ນ ອັນໃດ? ຊິກິນເຂົ້າປຽກ. ໂອເຄ ຊິຕົ້ມເລີຍນີ້ ເຂົ້າປຽກກໍມີເດ້ມື້ນີ້ ເຂົ້າປຽກພ້ອມ ອັນນີ້ພ້ອມ ວ່າຊັ້ນຊະ ສາລະລາ. ຂໍໜ້ອຍດຽວນະ. ກອບນີ້ບໍ່? ຊອຍນະ ໂອ້ ກອບ ມາຊອຍນະ ໂອ້ຍ ໂອ້ຍ ດັງຄັກເວີຍ ໂອ້ ມານີ້ກິນໃຫ້ເບິ່ງເດີ. ໂອ້ຍ ອີ່ພໍ່ແມ່ ມັນແຊບຫຼາຍ ໝູຈືນນ້ຳປາ ໃສ່ນ້ຳປາ ບໍ່ແມ່ນໝູປິ່ນເດ້ ໝູຈືນ. ໝູທອດນ້ຳປາ ໝູທອດນ້ຳປາ ແຊບ ໂອ້ ໃຊ່ແລ້ວລະ ໃຊ່ແລ້ວລະ ແຊບ ແຊບ ໃຫ້ລອງກິນເບິ່ງເດີພີ່ນ້ອງເດີ ແຕ່ວ່າຢ່າລືມປິດໝໍ້ເດີ ບໍ່ຊັ້ນຟົ້ງໃສ່. ອ້າວ ຊັ້ນນະ ເຊີນແຊບເດີ. ເຊີນແຊບ. ໂອ້ ມີຫຍັງອີກນີ້? ຕອນເລືອດ. ໂອ້ ຕອນເລືອດ ອ້າວ ໄປເອົາມາແຕ່ໃສນີ້ ຄືວ່າຄັກແທ້ນີ້? ໂອ້ ສົດໆເນາະນີ້. ອັນນັ້ນ ນ້ອງຊາຍເພິ່ນ ອັນນັ້ນ ນ້ອງ ອັນນັ້ນ ນ້ອງຮັກນ້ອງແພງນີ້ແຫຼະ ເພິ່ນນະກັບເມຍເພິ່ນເຮັດຂາຍ. ວ້າວ ສົດໆເນາະ ຄັກເນາະ. ດີແລ້ວເພິ່ນລາວເຮັດຫັ້ນນະ ຄັນບໍ່ຊັ້ນນັ້ນ ກໍບໍ່ໄດ້ກິນ ໄປຊື້ຢູ່ຕະຫຼາດກໍຢາກເໝັນ. ເໝັນ ບໍ່ໄດ້ເຂົາໄວ້ ບໍ່ສະອາດ ກິນແລ້ວກໍເຈັບທ້ອງ. ກິນແລ້ວກໍເຈັບທ້ອງ. ອັນນີ້ເຂົາຊື້ອັນ ເຂົາເຮັດສົດໆເນາະ ສົດໆເລີຍ. ເຂົາມາເຮັດເອງເຂົາ. ລາວຮູ້ຈັກເຮັດເນາະ. ໂອ້ ຄົວກິນເກັ່ງເດ້. ເຖົ້າຫຍັງ ນ້ອງຊາຍ? ເຖົ້າໂຮມ. ນ້ອງຊາຍເຖົ້າໂຮມ. ໃຫ້ຮັກແພງກັນ. ວັນນີ້ກິນເຂົ້າປຽກໄດ້ນີ້ ເກັບເຂົ້າປຽກແລ້ວຊິເອົານີ້ໃສ່ນຳນີ້ ໝູ. ແລ້ວແຕ່ເທີ. ມັນມີຕ່ອນເລືອດ ແລ້ວກໍມີໄກ່ໜັງກະຕູ ໝໍ້ບັກໃຫຍ່ເດ້ພີ່ນ້ອງ. ນີ້ເຮົາຕົ້ມໄວ້ແລ້ວ ເຫັນບໍ່? ອັນນີ້ກຳລັງຕົ້ມຢູ່. ເອົາມາມີໃສ່ ເອົາມາໃສ່ເລືອດ. ອັນນີ້ຊິກິນ ເຮົາຊິກິນແລ້ວເຮົາຕົ້ມໂລດ ຕົ້ມໃສ່. ອັນນີ້ກໍບັກເຜັດຈີນໄວ້ແລ້ວນະ ໃນໜັງກະຕູເຮັດ ພຸ້ນນະ ພຸ້ນນະ. ມັນບໍ່ແມ່ນນ້ອຍໆເດ້ພີ່ນ້ອງເອີຍ ບັກເຜັດ. ໂອ້ ໃສ່ລະບັດ ດູເບິ່ງ. ນີ້ຕົ້ມໃສ່ ໝົດພໍບໍ່? ຂ້ອຍມັກກິນເລືອດເດ້. ກັນໄປ ຄັກ ຄິດຮອດສະໄໝຕະກີ້ຕອນເປັນເດັກນ້ອຍນະ ອັນໄປຊື້ຕ່ອນເລືອດກິນເນາະ ຕອນເລີກຫຼິ້ນນະ. ໂອ້ຍ ຕ່ອນໜຶ່ງ ໂລດຕ່ອນໜຶ່ງນີ້ກິນ ບາດໂທ້ ຈະມັນແຊບ. ວິທີຕົ້ມເຂົ້າປຽກ ບໍ່ລວກຫັ້ນ ບໍ່ລວກ ເພາະວ່າເຮົາກິນເອງ ກິນໄວເນາະ. ເຮົາກິນ ຕົ້ມເຮົາກິນໂລດ ສອງຜົວເມຍເດ້ ສອງຖ້ວຍ. ອາໝວຍສອງຖ້ວຍເດີ ອາໝວຍເອີຍ ໄມ້ທູ່ພ້ອມເດີ ຕ້ອງມີໄມ້ທູ່ເດ້ ບໍ່ມີໄມ້ທູ່ ໂອ້ ກິນບໍ່ໄດ້ເດ້. ໂອເຄ ຊິຫາໄມ້ທູ່ໃຫ້ຈັບໃສ່ດອກ. ໂອເຄ ເບິ່ງໜ້າຈັກໜ່ອຍດູ. ເບິ່ງເຮັດຫຍັງໜ້າ? ແໝ ສວຍຈັງເລີຍ ໜ້າມັນ ບໍ່ໂສພາ. ແໝ ໄມ່ເຫັນກັນນານ ຄິດເຖິງຈັງເລີຍ. ໂອເຄ ວ່າຊັ້ນຊະ ແຊບໆໆໆ. ວ້າວ ມັນຈະຕ້ອງເລືອດເດ້. ໂອ້ ປາທ່ອງໂກດີໆ ລະວັງມັນນັ້ນ. ໂອ້ ໄໝ້ວະ ໝໍ້ລະ ຢ້ານມັນໄໝ້. ປີ້ງປາທ່ອງໂກເດ້ ນີ້ ໂອ້ຍ ໄໝ້ຄັກໆ ໄໝ້ລະ. ຂຶ້ນອອກ ວ່າຊັ້ນຊະ ມີສອງເຖົ້າກິນມື້ນີ້. ບໍ່ຂີ້ອອກຫວາ ມັນບໍ່ໄໝ້ຫວາ? ຈະອອກດີນີ້ ໂອເຄ ກ່ອນ ຕາຍແລ້ວ. When next year? ໂອ້ ຈັດແຈງຮຽບຮ້ອຍ ແລ້ວໄປ. In July? Let's see. ໂອ້ຍ ເປັນຕາແຊບເລີຍ ເຜັດນີ້ ໂອ້ ພີ່ນ້ອງ ຄັກບໍ່ ຄັກບໍ່ພີ່ນ້ອງ? ໝູປີ້ງ ເອີຍ ໝູຈີນ ອະລ່ອຍ ອະລ່ອຍ ຕອນເລືອດ. 2006 when I got out of jail. ໂອ້ ຄືເອົາຫຼາຍແທ້ນີ້ ເຜັດນີ້ ຫຼາຍໂພດບໍ່? ເອີ ໄດ້ແລ້ວບໍ່ແມ່ນ ວ້າຍ my god. ເອົາອອກກໍໄດ້ ໄດ້ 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 ໂອເຄ ມາ thank you ກິນກ່ອນເດີ. ແย่ อันนี้น่าจะเป็นความรู้สึกเขามากกว่า ຮອດເວລາກິນແລ້ວພີ່ນ້ອງ. ໂອ້ ບໍ່ໄດ້ເຫັນຖ້ວຍດອກ. ໂອ້ จากคดีผิดหรือไม่ ที่คุณนุ่นเป็นคนเป๊ะเวอร์ ผลการลงคะแนนในรอบนี้ ทางคณะลูกขุนตัดสินให้ คุณผัดไทยแพ้คุณนุ่น ຕ້ອງເລືອກ 6 ต่อ 0 ໂອ້ໂຫ ຄຸນຜັດໄທເຖິງກັບອຶ້ງໄປເລີຍຄັບ ຕົວເອງເປັນຝ່າຍໃຫ້ການແທ້ໆ ແຕ່ກັບແພ້ໄປເຖິງ 0 ຕໍ່ 6 ຄະແນນ. ທີນີ້ ເອົາໄມ້ທູ່ຂີ້ມາເລີຍ ເປັນຝ່າຍມາຟ້ອງ ແຕ່ກັບ ບໍ່ໄດ້ໄມ້ທູ່. ອ້າວ ເປັນຫຍັງຕຸ ແຊບຫຼາຍບໍ່? I love you. ແບບວ່າ ໝູກອບ. ຄຸນເປັນຄົນເປະເວີ ຄຸນເປັນຄົນມີລະບຽບເກີນໄປນະຄະ. ເອົາລະ ດິฉัນມອງດູຄຸນແລ້ວນະຄະ ໃນການແຕ່ງເນື້ອແຕ່ງຕົວອະໄລ ຄຸນກໍເປັນຄົນດູແລຕົວເອງໄດ້ດີ. ຢາກຮູ້ວ່າຈິງໆແລ້ວຄຸນເປັນຄົນທີ່ມີລະບຽບມາໄດ້ຈາກອະໄລຄະ? ໜ້າຈະເລີ່ມຈາກຄອບຄົວຄ່ະ ຄຸນແມ່ເປັນຄູ ຄ່ະ ຄຸນພໍ່ກໍຄືເປັນສະຖາປະນິກ ເປັນຂ້າລາຊະການຄ່ະ. ກໍໜ້າຈະເປັນລັກສະນະວ່າມັນຖືກລ້ຽງດ້ວຍລະບຽບມາຕະຫຼອດ. ມາເດີພີ່ນ້ອງເດີ ແມ້ກະທັ່ງວ່າຕື່ນນອນ ໃຫ້ກິນລອງເບິ່ງເດີ ຈະຕ້ອງຕອບໃຫ້ໄດ້ວ່າວັນນີ້ຈະທຳອະໄລບ້າງ ເຖິງແມ້ວ່າຈະໄມ່ໃຊ່ວັນທີ່ໄປໂຮງຮຽນອະໄລເງີ້ຍ ກໍຈະຕ້ອງຕອບວ່າວັນນີ້ຕ້ອງທຳອະໄລບ້າງ ຢ່າງນ້ອຍຫ້າຢ່າງ. ໜັງສະຕູເຮັດ ພູດເຖິງເລື່ອງຂອງການເປີດຮ້ານດອກ ໄມ້ ວ່າໝູກອບມັນ ຂ້ອຍເຮັດ Dancing Flower ຄຸນກໍເປີດຮ້ານ Thank you ແລ້ວ ສະຕູແລ້ວ ໃຫ້ເຈົ້າຢູ່ດີມີແຮງ ອາຍຸໝັ້ນຂວັນຍືນ ໃຫ້ເຈົ້າຮັ່ງເຈົ້າມີເດີລູກເດີ. ກໍຢ່າງທີ່ບອກຄ່ະວ່າເວລາທຳອະໄລກໍແລ້ວແຕ່ເນີ້ຍ ມັນກໍຖືກຄຸນແມ່ສອນມາວ່າຕ້ອງນັບຈາກທີ່ ເຮັດໃຫ້ພໍ່ແມ່ກິນ ໜຶ່ງກ່ອນ ໜຶ່ງ ສອງ ສາມ ສີ່ ຫ້າ ເປັນລູກທີ່ດີຂອງ ຕົວຢ່າງທີ່ດີ ເລີ່ມທີ່ຈະໄປຮຽນຂັ້ນເບສິກ ເຂົາເປີດຮ້ານມາ 2 ປີ ລູກຜູ້ດຽວນີ້ລະ ມີແຕ່ຜູ້ດຽວນີ້ ຢູ່ຄ່ະ ປີທີ່ ລູກຜູ້ອື່ນກໍບໍ່ໄດ້ ມັນເຮັດບໍ່ເປັນເດ້ ການເປີດຮ້ານດອກໄມ້ໄດ້ເຖິງ 7 ປີ ເລື່ອງນີ້ຍິ່ງສະແດງໃຫ້ເຫັນເລີຍนะครับ ວ່າການເປັນຄົນມີແບບແຜນ ແລະ ລະບົບທີ່ ແຊບຫຼາຍ ມາ ຈະທຳ ກິນນຳເດີ ຊີວິດກໍປະສົບຄວາມສຳເລັດໄດ້ໂດຍງ່າຍ ເຂົ້າຕອນເລື່ອນ ດິฉัນກໍເປັນລູກຄ້າ Thank you ເດີ ໂຮມເດີ ໂອ້ ຄັກຫຼາຍ ແຊບຫຼາຍ ນ້ອງໄພເດີ ແຊບຫຼາຍເດີ ຕອນເລື່ອນ ນ້ຳລາຍໂດດ ໂດດມາ ນ້ຳລາຍກະລາຍຂ້ອຍ ມາຊະ ໂອ້ ແຊບ ມາກິນນຳເດີ ກິນຜູ້ດຽວ ບໍ່ແມ່ນກິນສອງຄົນ ແຕ່ຕູ້ນັ້ນ ແຕ່ວ່າບໍ່ຕ້ອງຖ່າຍລາວດອກ ລາວກິນບໍ່ຄືຂ້ອຍເດ້ ຂ້ອຍກິນແຊບ ໂອ້ ແຊບຫຼາຍພີ່ນ້ອງ ແຊບ ມາເດີ ຕອນໄກ່ ເຈົ້າຂ້ອຍມັກຕອນໝູກອບນະ ຄືເຮົາກໍຄາດຫວັງແຄ່ວ່າ ເຂົາເປັນຄົນຕະຫຼົກ ຄືຄາດຫວັງແຄ່ນີ້ ແຕ່ໄມ່ເຄີຍຄິດວ່າເຂົາຈະເປັນຄົນຜິດປົກກະຕິ ກອບດີ ວ່າຊັ້ນຊະ ສະລະ ແຊບ ມັນກໍມາແບບໄວລຸ້ນອະ ເປັນແນວໄຫນ ໃນຊ່ວງນັ້ນມັນກໍຈະມາເປັນແນວດຽວກັນໃຊ່ໄໝ ແຕ່ນີ້